ཡ་ཇུ་ལེ། ཏེ་ནེ་ང་དང་སྐུ་མདུན་རྒྱལ་བ་ཡིད་བཞིན་ནོར་བུའི་ཏེ་ནེ་ང་དང་ཞབས་བརྟན། ཏེ་ནེ་ང་དང་ཏེ་བོ་ཚིར་ཀ་བོ་ད་དེ་རིང་ཁེ་ཏོ་ངས་ཕུལ་ཁན་ནང་བཞིན། ཏེ་ནེ་དེ་ལྟར་བསླུ་མེད་སྐྱབས་ཀྱི་མཆོག་རྣམས་ལ། ཤུགས་དྲག་སྙིང་ནས་གུས་པས་གསོལ་བཏབ་ཏུ། མི་བཟད་སྙིགས་མའི་ཟུག་རྔུ་རབ་མནར་བའི། བདག་སོགས་གངས་ལྗོངས་འགྲོ་བའི་མགོན་གཅིག་པུ། ཞུ་ཟེར། ཏེ་ནེ་ངག་དབང་བློ་བཟང་བསྟན་འཛིན་རྒྱ་མཚོ་མཆོག། གསང་གསུམ་མི་ཤིགས་མི་འགྱུར་མི་ནུབ་པ། གཞོམ་གཞིག་ཡོངས་བྲལ་རྡོ་རྗེ་སྙིང་པོའི་ཁྲིར། བསྐལ་པ་རྒྱ་མཚོ་གཡོ་མེད་རྟག་བརྟན་ཤོག་ཞུ་ཟེར། ཏེ་ཚིག་བརྒྱད་པའི་ཐོག་ཏེ་ནེ་ང་དང་ཞུན་ཞུ་ཤོད་པ་ད་ང་དང་ཅི་ད་ཡི་ཚིག་པོ་ང་དང་གོ་ལ་མོ་ཙོགས་ཤིག་ཚིག་པོ་ཧ་གོ་ཅེས་ཚིག་ལ་མོ་ཙོགས་ཤིག་འདུག་ཚིག་པོ་མ་ཨ་ཟུག་གྱོང་པོ་མེད་ཁན་ཤོད་པ་ང་དང་། ད་ང་དང་དེ་ལྟར་བསླུ་མེད་སྐྱབས་ཀྱི་མཆོག་རྣམས་ལ་ཞུ་ཅིག་དང་མཉམ་པོ། ཏེ་ནེ་ཨི་སང་སྔོན་ལ་འདི་བཞག་ནེ་ང་དང་ཞུ་ཁན་ཙོགས་ས་ཏེ་ནེ་ཀ་བོ་དང་གོ་མ་ངོ་མ་ཏེ་ནེ་རབ་འབྱམས་རྒྱལ་བའི་ཞུ་ཅིག་དང་ང་དང་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ལ་གསོལ་བ་བཏབ། ཏེ་ནེ་གཉིས་པའི་ཀ་ཏེ་ནེ་ང་དང་ཡི་དམ་མི་ལྷ་ཚོགས་རྣམས་ལ་ཏེ་ནེ་ང་དང་གསོལ་བ་བཏབ་སྟེ་ནོག་ལ། ཏེའི་སྟིང་ནེ་ཏེ་ནེ་ང་དང་འོ་ད་དུས་གསུམ་གྱི་སངས་རྒྱས་ཐམས་ཅད་ལ་ཏེ་ནེ་ང་དང་གསོལ་བ་བཏབ། ཏེ་ནེ་སངས་རྒྱས་སི་སྟིང་ནེ་ཆོས་ལ་གསོལ་བ་བཏབ། ཏེ་ནེ་དགེ་འདུན་ལ་གསོལ་བ་བཏབ། ཏེའི་སྟིང་ནེ་ཏེ་ནེ་དཔའ་བོ་མཁའ་འགྲོ་བ་ཏེ་ནེ་ང་དང་ཨ་ཟུག་གི་གསོལ་བ་བཏབ་སྟེ་ནོག་ལ། ཏེའི་སྟིང་ནེ་ཏེ་ནེ་ང་དང་རྡོ་རྗེ་འཆང་གི་བཀའ་རྟགས་ཞུ་ཅིག་དང་མཉམ་པོ་ཆོས་སྐྱོང་སྲུང་མ་ཏེ་ནེ་ང་དང་གསོལ་བ་བཏབ། ཀ་བོ་སྐུ་མདུན་རྒྱལ་བ་ཡིད་བཞིན་ནོར་བུ་ཏེ་ནེ་སྐུ་ཚེ་བརྟན་ཅེས་དང་ཁོང་ངི་ཐུགས་ཀྱི་བཞེད་དོན་ཡང་ན་ཐུགས་ཀྱི་དགོངས་པ་ཐུགས་བསམ་ཀ་ཟུག་ཐུགས་བསམ་ཧ་ལ་ཏེ་ཙོགས་ཀ་ཟུག་ཞིག་ཡོད་ན་ཏེ་གུན་འབད་མེད་ལྷུན་གྱིས་གྲུབ་པའི་ཏེ་ནེ་ཉིན་ཞག་ཚང་མའི་བྱིན་གྱིས་བརླབས་པ་མཛད་ཟེར་ཏེ་ང་དང་གསོལ་བ་བཏབ་སྟེ་ནོག་ལ། ད་ཏེ་ཙོགས་སེ་གསོལ་བ་བཏབ་ཁན་ནང་བཞིན་བརྗོད་དང་ཏེ་གསོལ་བ་བཏབ་ཁན་ནང་བཞིན་དེ་ལྟར་བསླུ་མེད་སྐྱབས་ཀྱི་མཆོག་རྣམས་ལ། ཤུགས་དྲག་སྙིང་ནས་གུས་པས་གསོལ་བཏབ་ཏུ། ཏེ་ནེ་ང་ཞེ་ཏེ་ནེ་ཏེ་ཁེ་ཏོ་ག་གསོལ་བ་བཏབ་ཁན་ནང་བཞིན་ཏེ་ནེ་སྐྱབས་བསླུ་བ་མེད་པ་རྣམས་ཀྱི་རྣམས་མེ་ཏེ་ནེ་སྐྱབས་བསླུ་བ་མེད་པ་ཏེ་ནེ་ཉིན་ཞག་ཚང་མའི་ཏེ་ནེ་ང་ཞེ་གསོལ་བ་བཏབ་ཁན་ནང་བཞིན་ཏེའང་གསོལ་བ་ཀ་ཟུག་ཞིག་ཡོད་ཅིག་དང་ཤུགས་དྲག་སྙིང་ནས་སྙིང་ཁོང་རུས་པའི་སྟེང་ནས་ཏེ་ནེ་ང་ཞེ་གུས་པ་ཆེན་པོའི་སྒོ་ནས་ཏེ་ནེ་ང་ཞེ་ཉིན་ཞག་ཚང་མ་ལ་གསོལ་བ་བཏབ་ཁན་ནང་བཞིན་ཉིན་ཞག་སྐྱབས་བསླུ་བ་མེད་པ་རྣམས་ཀྱིས་ཏེ་ནེ་ཏེ་ནེ་གསོལ་བ་བཏབ། ཏེ་ནེ་གསོལ་བ་བཏབ་པ་ལ་བརྟེན་ནས་གསོལ་བ་བཏབ་པའི་མཐུ་ཞུ་ཅིག་དང་མཉམ་པོ་གསོལ་བཏབ་མཐུ་ཞུ་དོན་གསོལ་བ་བཏབ། ཏེ་ནེ་ང་ཞེ་གསོལ་བ་བཏབ་སྟེ་ནོག་གསོལ་བ་བཏབ་ཁན་ནང་བཞིན་ཏེ་ནེ་ཏེ་གསོལ་བ་བཏབ་པ་ལ་བརྟེན་ནས་མི་བཟད་སྙིགས་མའི་ཏེ་ནེ་ཟུག་རྔུ་རབ་མནར་བའི་ཞུ་སེ། མི་བཟད་ཞུ་ཅིག་དང་ཏེ་ནེ་ཡི་ཀ་བ་སྔོན་འཇུག་ཡོད་ཅིག་འདུག་ཡི་བོ་ཆ་ཏེ་ཡིན་ཅིག་འདུག་ཡི་བོ་བ་སྔོན་འཇུག་པ་བ་བོ་ཟ་ད་ཟད་ཡོང་ཅིག་འདུག་ད་ཡི་ཀའང་མི་ནུག་ཡང་ཨ་ཟུག་གུན་ནས་ཁག་ཅན་ན་མེད་དེ་ཅིག་འདུག་ཡིན་ནའང་བ་བོ་ཟ་ད་ཟད། ད་མི་བཟད་སྙིགས་མའི་ཟུག་རྔུ་རབ་མནར་བའི་ཞུ་ཅིག་དང་མཉམ་པོ་ཅི་ཞུ་སེ་ན་ཞུ་དེ་ན་ཏེ་ནེ་དང་འདི་རི་སྙིགས་མའི་དུས་ལ་སྙིགས་མའི་དུས་ཞུ་ཅིག་དང་མ་དུས་ཚོད་མ་ཟུར་པོ་ཞུ་ཅེས་མ་ན་ང་དང་མ་ཉ་དྲག་པོ་མ་དུས་ཚོད་ཨི་ཙོགས་དུས་ཚོད་ཟུར་པོའི་སྐབས་པ་ཏེ་ནེ་ང་ཞེ་ཏེ་ནེ་གསོལ་བ་བཏབ་པ་ནང་བཞིན་ཏེ་ནེ་ཨི་ཙོགས་འོ་ད་ཨི་ཙོགས་སེ་དུས་ཚོད་ཟུར་པོའི་ཨི་ཙོགས་སེ་ཏེ་ནེ་དུས་ཚོད་ཟུར་པོའི་སྐབས་པ་ཏེ་ནེ་ང་ཞེ་ཏེ་ནེ་མི་བཟད་སྙིགས་མའི་དུས་ཚོད་དེ་སྐབས་པ་ཏེ་ནེ་ང་ཞེ་སྡུག་བསྔལ་ལས་མནར་ཏེ་ཡོད་ཁན་ཀ་བོ་ཁྱོད་དང་ཟུག་རྔུ་ཞུ་ཅིག་དང་སྡུག་བསྔལ་ལས་མནར་ཏེ་ཡོད་ཁན་ང་ཞེ་ཏེ་ནེ་ཉིན་ཞག་གསོལ་བ་བཏབ་སྟེ་ཡོད། གསོལ་བ་མ་མང་པོ་བཏབ་སྟེ་ཡོད། འོ་ཞུ་སེ་ན་ལ་མི་བཟད་སྙིགས་མའི་ཟུག་རྔུ་རབ་མནར་བའི་བདག་སོགས་ཞུ་ཅིག་དང་མཉམ་པོ་ཏེ་ནེ་ང་ཞེ་ཏེ་ནེ་ཨི་ཙོགས་སྙིགས་མའི་དུས་ཚོད་ཟུར་པོའི་སྐབས་པ་ཏེ་ནེ་ང་ཞ་པ་སྡུག་བསྔལ་ལས་མནར་ཏེ་ཡོད་ཁན་ཏེ་ནེ་ང་ཞ་མ་དཀའ་ངལ་བར་དོ་ཡོད་ཁན་ཏེ་ནེ་སྐྱབས་མེད་པ་མགོན་མེད་པའི་ཨི་ཙོགས་སེ་ཟུག་ད་ཨི་ཟུག་ཞིག་སྐབས་པ་ཏེ་ནེ་ང་ཞ་སྐྱབས་ཅིག་མགོན་ཅིག་ཡོད་ཁན་ཏེ་རྒྱལ་བ་ཡིད་བཞིན་ནོར་བུ་ཁོང་བཞུགས་སེ་ནོག་སྐྱོད་པ་སང་ཏེ་ནེ་བདག་སོགས་གངས་ལྗོངས་འགྲོ་བའི་མགོན་གཅིག་པུ་ཏེ་ནེ་སྐྱབས་གཅིག་པུ་མགོན་གཅིག་པུ་གངས་ཅན་གྱི་ལྗོངས་འདིའི་མགོན་གཅིག་པུ་ཞིག་དང་འགྲོ་བ་རྣམས་ཀྱི་མགོན་གཅིག་པུ་ཏེ་ནེ་སུ་ཡིན་ནོག་ཞུ་ཅིག་དང་ངག་དབང་བློ་བཟང་བསྟན་འཛིན་རྒྱ་མཚོ་མཆོག་ཏེ་ནེ་ཏེ་སྐྱབས་གཅིག་པུ་མགོན་གཅིག་པུ་གངས་ཅན་གྱི་འགྲོ་བ་རྣམས་ཀྱི་ཏེ་ནེ་སྐྱབས་མགོན་ཏེ་ནེ་ངག་དབང་བློ་བཟང་བསྟན་འཛིན་རྒྱ་མཚོ་ཁོང་མཚན་ངོ་མ་ཚང་མ་ཞུ་ན་རྗེ་བཙུན་འཇམ་དཔལ་ངག་དབང་བློ་བཟང་ཡེ་ཤེས་བསྟན་འཛིན་རྒྱ་མཚོ་སྲིད་གསུམ་དབང་གྱུར་མཚུངས་པ་མེད་པའི་སྡེ་ཞུ་ན་དུས་རྒྱུན་ནས་འོ་ཏེ་ནང་ནས་ཏེ་ནེ་ང་དང་ངག་དབང་བློ་བཟང་བསྟན་འཛིན་རྒྱ་མཚོ་ཏེ་ནེ་སྐྱབས་གཅིག་པུ་མགོན་གཅིག་པུ་ཏེ་ནེ་ངག་དབང་བློ་བཟང་བསྟན་འཛིན་རྒྱ་མཚོ་རྒྱལ་བ་བསྟན་འཛིན་རྒྱ་མཚོ་མཆོག་ཏེ་ནེ་ཁོང་ངི་ཏེ་ནེ་གསང་གསུམ་མི་ཤིགས་མི་འགྱུར་མི་ནུབ་པ་ཁོང་གི་ཏེ་ནེ་སྐུ་གསུང་ཐུགས་ཀྱི་གསང་བ་གསུམ་ཞུ་ནོག་གསང་བ་གསུམ་ཏེ་ནེ་མི་ཤིགས་ མི་འགྱུར་མི་ནུབ་ཞུས་ཟེར་ལ་གསང་བ་གསུམ་གྱི་མཛད་པ། ཏེ་ནེ་ཁོང་གི་སྐུ་ཡི་གསང་བ་གསུམ་ལ་སོགས་པ་ཏེ་འོ་ཏེ་ནེ་མི་ཤིགས་པ། ཏེ་ནེ་འགྱུར་བ་མེད་པ། མི་ནུབ་པ། ཡང་ཏེ་ན་ཙོགས་གཞོམ་པ། གཞིག་པ། ཡོངས་བྲལ་ཞུས་ཏེ། ཏེ་ན་ཙོགས་ས་མི་ཤིགས་པ། མི་འགྱུར་བ། མི་ནུབ་པ། ཁོང་མཛད་པ་ཕྲིན་ལས་སྐུ་གསུང་ཐུགས་ཀྱི་ཏེ་ནེ་སྐུ་གསུང་ཐུགས་ཀྱི་ཏེ་ནེ་ང་དང་གསང་བ་གསུམ་ལ་སོགས་པ་ཏེ་ཙོགས་ཚང་མ་མི་ཤིགས་པ། མི་འགྱུར་བ། མི་ནུབ་པ། གཞོམ་པ། མི་གཞོམ་ཅེས་ཞུ་ཅེས་མ་ན་ང་དང་གཞོམ་པ་དང་བྲལ་བ་ཞུ་ནོག་པ། གཞིག་པ་དང་བྲལ་བ། ཡོངས་སུ་བྲལ་བ་ཞུ་དོ། གཞོམ་གཞིག་ཡོངས་བྲལ། ཏེ་ནེ་གཞོམ་པ་དང་གཞིག་པ་ལ་སོགས་པ་བྲལ་ཏེ། ཏེ་ནེ་ཁོང་ཏེ་ནེ་རྡོ་རྗེ་སྙིང་པོའི་ཁྲི། ཏེ་ནེ་རྡོ་རྗེའི་ཁྲི་ཀ་ཏེ་ནེ་བསྐལ་པ་རྒྱ་མཚོ་ཏེ་ནེ་བསྐལ་པ་མང་པོ་ཚགས་པ་ཏེ་ནེ་རྡོ་རྗེའི་ཁྲི་ཀ་ཏེ་ནེ་ཁོང་བཞུགས་ཏེ། ཏེ་རྡོ་རྗེའི་ཁྲི་ཀ་གཡོ་བ་མེད་པ་བརྟན་པོ་བཞུགས་ཏེ་ན་བརྟན་པོ་ངང་བརྟན་པའི་ཐོག་ནེ་རྡོ་རྗེའི་ཁྲི་ཀ་དུས་རྟག་ཏུ་ཏེ་ནེ་ཁོང་སྐུ་ཚེ་བརྟན་པར་ཤོག་ཞུས་ཟེར་ན་ལ། ད་ཚིག་གི་གཟུགས་ཙོགས་པོ་གཟུགས་ཟེར་ན་ལ། ད་དོན་དག་སྙིང་པོ་ཅིག་ཞུས་ཟེར་ན་ཞུ་ཅེས་ན་ཚིག་གི་གཟུགས་རེ་རེ་རེ་ཅོ་ཅིག་ད་ཉེ་པོ་ཨ་འོ་ཡོ་ཚང་མ་གཟུགས་ཅོག་ཙ་ས་ན་ཡང་འགྲོགས་འགྲོགས་པོ་ཡང་ཨ་ཟུག་མ་ལེབ་ཀ་ཙོགས་ཤིག་ང་དང་ཨ་ཟུག་ཨེག་དམ་ཨ་ཟུག་ཡོད་ར། ད་སྐྱོད་པ་ས་ན་ཚིག་འགྲོགས་འགྲོགས་ཙོགས་པོ་དོན་དག་སྙིང་པོ་ཙོགས་པོ་ཅིག་ཞུས་ཟེར་ན་ཞུ་ན་མདང་ནེ་ང་ཞེ་ཏེ་ནེ་ང་དང་མདང་ནེ་ཞུ་མཁན་ཙོགས་ས་ལ་ཡི་ཁེ་ཏོག་ག་ང་ཞེ་གསོལ་བ་བཏབ་པིན་བླ་མ་ཡི་དམ་ཏེ་ནེ་ང་དང་བླ་མ་དང་ཡི་དམ་དང་སངས་རྒྱས་ཆོས་དགེ་འདུན་ཏེ་ནེ་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་ཚང་མ་ལ་ང་ཞེ་གསོལ་བ་བཏབ་མཁན་ནང་བཞིན་ཉེ་ཞ་སྐྱབས་བསླུ་བ་མེད་པ་རྣམས་ཀྱིས་ཏེ་ནེ་ང་ཞེ་སྙིང་ཁོང་རུས་པའི་གཏིང་ནེ་གསོལ་བ་བཏབ། ཏེ་བཏབ་མཁན་ནང་བཞིན་ཏེ་ནེ་ཉེ་ཞའི་གྲོགས་འཕྲིན་ལས་མཛད་ཞུ་མཁན་དང་གཅིག། ཏེ་བཏབ་མཁན་ནང་བཞིན་བཏབ་སྟེ་ཡོད། ཏེ་ནེ་མདང་དེ་རིང་ཨི་ཙོགས་སེ་ཏེ་ནེ་པ་དུས་ཚོད་ཟུར་པོའི་སྐབས་པ་ཟུར་པོ་སྙིགས་མའི་དུས་ཚོད་དེ་སྐབས་པ་ཏེ་ནེ་ང་ཞ་ཚང་མའི་བདག་ཅག་འགྲོ་བ་ཡོངས་ཀྱི་ཏེ་ནེ་མགོན་སྐྱབས་གངས་ཅན་མགོན་པོ་ཏེ་ནེ་མཚན་ངོ་མ་ཞུ་ན་ངག་དབང་བློ་བཟང་བསྟན་འཛིན་རྒྱ་མཚོ་མཆོག་ཁོང་ངི་ཏེ་ནེ་སྐུ་གསུང་ཐུགས་ཀྱི་ཏེ་ནེ་མཛད་པ་དང་སྐུ་གསུང་ཐུགས་པོ་ཏེ་ནེ་མི་ཤིགས་པ་དང་མི་འགྱུར་བ་དང་མི་ནུབ་པ་དང་ཏེ་ན་ཙོགས་པ་དང་གཞོམ་པ་དང་གཞིག་པ་དང་ཏེ་ཚང་མ་ནེ་བྲལ་བར་ཤོག། ཏེ་ཚང་མ་མེད་པར་ཤོག། མེད་ནེ་ཏེ་ཚང་མ་དང་བྲལ་ཏེ་མི་ཤིགས་པ་དང་མི་འགྱུར་བ་དང་མི་ནུབ་པ་དང་གཞོམ་པ་དང་གཞིག་པ་ལ་སོགས་པ་ཏེ་དག་ཐམས་ཅད་ནེ་བྲལ་ཏེ་ཏེ་ནེ་ཁོང་རྡོ་རྗེ་སྙིང་པོའི་ཁྲི་ཀ་ཏེ་ནེ་བསྐལ་པ་རྒྱ་མཚོ་ཞུ་ན་བསྐལ་པ་མང་པོ་ཚུགས་པ་ཏེ་ནེ་བརྟན་པོ་བཞུགས་པར་ཤོག་ཞུས་ཟེར་ན་ང་དང་འོ་ད་གསོལ་བ་ཞུ་ན་སྨོན་ལམ་ཟེར་ན་འོ་ད་ཏེ་འོ་ད་ཏེ་ནོག་ལ། ཏེ་འོ་ཏེ་ཟུག་ཤིག་ནོག། ད་ཏེ་ནེ་ཚོད་པོ་འུ་ཟུག་ཤིག་ཡིན་ད། མདོ་པ་ཡིན་ནི་ཡོད་ག་ད་ང་དང་ཚིག་མ་མི་གོ་ཅི་ཅི་ཧ་མི་གོ་ཅི་ཏེ་ཡམ་ཅིག་ག་ཟུག་ཤིག་མིན་ནོག། ད་འུ་ཟུག་ཤིག་ཡིན། ཏེ་ནེ་ཚོད་པོ་ཡ་ཇུ་ལེ་ཐུགས་རྗེ་ཆེ།